Hello ባድገባ ገባን ወይ ፈያን ሀድም ግዝ በሎትን አይረከበይ ፈዬ ተግባን አትጉብለይ የሁን የሁን ሀዳት ሜካኛን ይከሺን አለው ቤንዜዊ የውድሃው ኢላም ለቅጠኝስ ብሄ ነውርም አላም ለገጠኛ ናንዢዮ ጀግበለይ ያሽኔው ምሽተን ከወስዴታው ጀግበል ምሽተን ቀጠርኮ ባታንዥ ሲድል ባልባል ወደ ጎን ታንዥ ኮማንዶን ቀጠርኮ ክላም ለቅጠኝ ምሽተክ ረክብኮተው ሰማሽ ኮስተራት በይ ሳቅ አደደግን ታትፊሪሽ አኩ በሎትን ያንትና ነኮርሰቦን ምሽ ተረከብኮታው ባል እኔ ምን ገዛን ባዛን አዘርካ ዲና ተዛጭታት ባል ኢንጂን አፋሽ ኢፍ ሀድ ጡል አይኒ በርቤት ኢንጄ ለምጤት ገረዶ ጉዶ ተለውከሽ ኮማሽ ኢንጄ ታነ አመጣሸት አንከት ጉቤት በቃ አበቃ መታ አኩት ፈጃ ደውል። ሄሎ ሄሎ ታምለቅጠኛህም መሰላህን ጭሮሽ ጥሮሸን ስርስረይ ሮሻን አምለገትከኛን አኮ ኤንዜው ሃውስ እታምለቅጠኝ ብሄ ያምለገጥ ሀድም ጊዜ ለ ንፋስም አምለገጠኛን አኩ ሄንድ አኩ ያውሰትከይ ፈረንከ ኮሞ በላኒ ዝኘና ለምን ሳብትን ስምሽትን ሳለኝ ሳብት ምሽታለኝ ቆይ ሊልክ ምን አቴልቃ ተሳብት ያደ ተመጣወቶ ኮማ ጂጅ ባዋው ጂጅ እሺ ጀሚላት ወይ ባርቀዴ አሎንት ወይ ኪም ሰሬት ወይ ኢሻኑ ይለውከሽ ወርቆት አሎንት አኩ ኢሻኑ በሎንት ትሰማኛ አሎን በከሻ ቂተሌት ኢሻን ይለውከሼት በከሻ ገጋማ አግቤት ምን አግቤት በከሻ ጩመቱ አድም ሰቢለው ፈረ ላኢላህ ኢላላ አጠቅባት እንደ ይዘው መጣው ባል አኩ ነው ወሰዱን ሽቀሱኝ ጣሉኝነት ወሰዱን ቆል ኢላም ለ እታም ለቅጤት ምሽታ ይገፍሬታ አኩ ሳብተ ነገባሃን አምለገትከኛ እታም ለቅጤት ወሰዱ ጣሉኝነት ሽቀሱኝ ሽቀሱኝ ሽቅ ትላትሽ።